ສຸຂີໝັ່ນສະເໝີໝັ່ນຄືເກົ່າ, ຄວາມທຸກຢ່າໃຫ້ໄດ້, ຄວາມໄຂ້ຢ່າໃຫ້ມີ. ສຸກສະບາຍດີພໍ່ແມ່ພີ່ນ້ອງ, ສະບາຍດີນ້ອງຝົນ. ສະບາຍດີ. ສະບາຍດີນະຄັບຜົມ FC ຫຼືວ່າແຟນຄລັບນະຄັບຜົມ ທົ່ວໂລກເລີຍເດີ. ມື້ນີ້ບ່າວເດດນະຄອນພະນົມນະຄັບຜົມ ມີເລື່ອງມາເລົ່ານະຄັບຜົມ ກ່ຽວກັບປະຫວັດ ເລື່ອງລາວຊີວິດຂອງສອງເຮົານະຄັບຜົມ ນ້ອງຝົນ ແລະກະບ່າວເດດນະຄອນພະນົມເດີພີ່ນ້ອງເດີ. ເຫັນ FC ເມັ້ນມາຫຼາຍນະຄັບຜົມ ຢາກຮູ້ເລື່ອງລາວນະຄັບຜົມ ປະຫວັດນະຄັບຜົມ ຊີວິດລັກນະຄັບຜົມ ລັກຕ່າງໄວ ຫຼືຊິວ່າແນວໃດຄັບຜົມ ເພາະອາຍຸເຮົາຕ່າງກັນນະຄັບຜົມ. ເລີ່ມຈາກນ້ອງຝົນເລີຍຄັບຜົມ ໃຫ້ເພິ່ນເລົ່າປະຫວັດເພິ່ນມາໃຫ້ຟັງເດີຄັບຜົມ. ເອົ້າ ນ້ອງຝົນ ເຮົາຕ່າງກັນນະຄັບຜົມ. ເລີ່ມຈາກນ້ອງຝົນເລີຍຄັບຜົມ ໃຫ້ເພິ່ນເລົ່າປະຫວັດເພິ່ນມາໃຫ້ຟັງເດີຄັບຜົມ. ເອົ້າ ນ້ອງຝົນອາຍຸເທົ່າໃດ? ຕອນນີ້ອາຍຸ 30 ປີ. 30 ປີ. ເຖົ້າແລ້ວບໍ່ພີ່ນ້ອງ? ເຖົ້າແລ້ວ. ເພິ່ນຍັງງາມຢູ່ເດ້ພີ່ນ້ອງເອີຍ. 30 ແລ້ວ. 30 ແລ້ວນະຄັບຜົມ. ບ່າວເດດນະຄັບຜົມ ອາຍຸຕອນນີ້ 46 ປີ. ເກີດປີ 2000 ວັນທີ 26 ເດືອນຕຸລາຄົມ ປີ 2022 ນະຄັບຜົມ. ໜ້າຊິເຂົ້າປີທີ 45 46 ນະຄັບຜົມພີ່ນ້ອງ. ກະຮູ້ສຶກວ່າຍັງບໍ່ແກ່ຄັບພີ່ນ້ອງ. ອາດຊິເປັນ